ສຸກສະບາຍດີ. ໂອ້ຍ ຕື່ນມາຄືຕາພາງໆ ຊິປວດ. ທັກທາຍສະບາຍດີ FC ສູ່ຜູ້ສູ່ຄົນເດີ ຜູ້ທີ່ເຂົ້າເບິ່ງເຂົ້າຊົມຊ່ອງປ້າເມົາ ກໍຂໍຂອບອົກຂອບໃຈ ຂອບບຸນຂອບຄຸນຫຼາຍໆ ທີ່ເຂົ້າເບິ່ງເຂົ້າຊົມ ທີ່ຕິດຕາມ ເປັນກຳລັງໃຈໃຫ້ປ້າເມົາ. ຊິຂັດໆຕາ ເຄືອງໆຕາ ມັນເປັນອະໄລນະ ຈັກມັນເປັນຫຍັງຕານີ້ເນາະ. ຕື່ນມາຕັ້ງແຕ່ເຊົ້າ ຝົນຕົກມື້ຄືນນີ້ ພາຍຸເຂົ້າອີກແຫຼະ ພາຍຸເຂົ້າບ້ານຂ້ອຍອີກແລ້ວ. ບ້ານຜູ້ອື່ນເປັນຄືບ້ານຂ້ອຍຢູ່ບໍ່? ເມື່ອວານນີ້ກ່ຽວເຂົ້າບັກຫຼາຍ ມາໜຶ່ງມາເນີດຢູ່ນາເສົາຫຼັງ ຝົນພັດມາຕົກອີກແຫຼະ. ອັນນີ້ຊິມາເວົ້າເລື່ອງບຸນເນາະພີ່ນ້ອງເນາະ ເພື່ອໃຫ້ມັນສືບຕໍ່ ແລ້ວກະຕໍ່ເນື່ອງກັນເດີ. ທັກທາຍສະຫວັດດີຈ້າ ພີ່ນ້ອງທາງຝັ່ງໄທເດີ ແລ້ວກໍພີ່ນ້ອງຢູ່ຕ່າງປະເທດ ຢູ່ທຸກໝ່ອງຢູ່ທຸກບ່ອນເດີ ເອື້ອຍອ້າຍເນາະ ນ້ອງຍິງນ້ອງຊາຍ ພໍ່ຕູ້ແມ່ຕູ້ ພີ່ປ້ານ້າອາເນາະ ເພື່ອນມິດສະຫາຍທາງຢູທູບ ແລ້ວກະເຟສບຸກເດີເນາະ ເຟສບຸກກະປ້າເມົາ ຢູທູບກະປ້າເມົາ ເປັນປ້າແລ້ວເດ້ພີ່ນ້ອງເອີຍ. ຕໍ່ໄປກະຊິເປັນຍາຍໄປຊັ້ນລະເນາະ ຕາມອາຍຸຫັ້ນລະ. ພາຫຼານເອີ້ນປ້າ ແລ້ວກະປ້າເລີຍ. ມາເວົ້າເຖິງເລື່ອງບຸນຜູ້ຕໍ່ຍອດເນາະ ແລ້ວກໍຜູ້ເປັນປະທານບຸນໃສວ່າຊັ້ນ ບຸນຜ້າປ່າສາມັກຄີ ນຳພາໂດຍພະອາຈານຈ່ອຍ ຢູ່ທາງບ້ານຫ້ວຍມ່ວງເນາະ ແລ້ວກະທາງບ້ານສີສະຫວ່າງກະພະອາຈານປອງ ທັງອັນພີ່ນ້ອງບ້ານໃກ້ຊິດມິດໃກ້ຄຽງວ່າຊັ້ນ ຫຼາຍບ້ານຢູ່ເນາະ ຮ່ວມກັນເນາະ. ຢ່າວ່າແຕ່ຫຼາຍບ້ານພີ່ນ້ອງ ມີອັນຕ່າງປະເທດນຳເດີ ພີ່ນ້ອງທາງຝັ່ງໄທ ແລ້ວກະທາງໃດອີກເນາະ ມີແຕ່ຝັ່ງໄທບໍ ທາງອື່ນກໍບໍ່ມີມາແມ່ນບໍ່ເນາະ. ຄັນວ່າຢູ່ຕ່າງປະເທດກັບພີ່ນ້ອງຝັ່ງໄທຂອງເກົ່າເດີ ບາດນີ້ເນາະ ມີຈັກຄົນລະ ປ້າເມົາຊິນັບເບິ່ງ ລຽງຊື່ເບິ່ງກ່ອນເດີ. ຜູ້ທີໜຶ່ງແມ່ອຸ່ນ ຜູ້ທີສອງພໍ່ໄລຍໍ ຜູ້ທີສາມກັບປ້າເມົາເອງເນາະ ຜູ້ທີສີ່ແມ່ບຸ້ມ ຫຼືວ່າແມ່ຂຽວສະເຫວີຍ ຜູ້ທີຫ້າ ປ້າເມົາເອີ້ນຊື່ສັ້ນໆ ເພື່ອໃຫ້ເວລາມັນທຳເວລາເນາະ. ຜູ້ທີຫ້າພໍ່ບຸນເລີດ ຜູ້ທີຫົກນາງທັດສະນີ ຜ່ອງແພ້ວນະ ຄືສາວເອິງຫັ້ນລະພີ່ນ້ອງ. ຜູ້ທີເຈັດສາວສົມແພງ ນີ້ຄືນາງແພງແຫຼະ. ຜູ້ທີແປດກະນາງຫວ່າງເນາະ. ຜູ້ທີເກົ້າກະນາງລອຍນ້ອຍ ຜູ້ທີ 10 ທອງມີນະ ຫຼືວ່າແມ່ຢູລິນັ້ນແຫຼະ ເພິ່ນໄປທຳງານຢູ່ຝັ່ງໄທ. ຜູ້ທີ 11 ກະແມ່ພຸດທາ ແມ່ພຸດທາພີ່ນ້ອງ ເພິ່ນກະເປັນປະທານເນາະ ເພິ່ນຕິດຕໍ່ມາທາງແມ່ຂຽວ. ແລ້ວກໍນາຍບ້ານຂອງເຮົາເນາະ ນາຍບ້ານບຸນປັນນີ້ແຫຼະ ສວງສະຫວັນ ເພິ່ນກໍເປັນປະທານໃຫ້ພີ່ນ້ອງເນາະ ຮ່ວມບຸນນຳກັນຫັ້ນນະ. ແລ້ວກໍຜູ້ທີ 13 ກໍບ່າວແດງ ຫຼືວ່າເປັນສາຍາເສຍແດງເນາະ ເຂົາເອີ້ນໃຫ້ຂວັນມານະພີ່ນ້ອງ ເພື່ອໄດ້ເປັນເສຍເປັນເຮຍນຳເຂົາ. ເສຍເຮຍນະ ຄົນມີເງິນເຂົາເອີ້ນກັນວ່າຊັ້ນ. ຈັກຫົວຢູ່ເນາະ ກະສາທຸເນາະ ໃຫ້ມີເງິນມີຄຳເດີເນາະ. ເສຍແດງວ່າຊັ້ນ ກະຄືບ່າວແດງຫັ້ນລະເນາະ. ແລ້ວກໍຜູ້ທີ 14 ສາວລຳພອນ ລຳພອນກະລູກຂອງແມ່ໃຫຍ່ອຸ່ນເຮົານີ້ແຫຼະເນາະ ແມ່ນ້ອງສິງຫານີ້. ຜູ້ທີ 14 ສາວລຳພອນເນາະ. ຜູ້ທີ 15 ກະສາວບຸ້ມ ຫຼືວ່າແມ່ນ້ອງອາເຕ້ເດີພີ່ນ້ອງເດີ. ໄດ້ 15 ຄົນລະ ກໍຖືວ່າເປັນອັນຮ່ວມເປັນປະທານເດ້ ອັນນີ້ປະທານຜ້າປ່າເລີຍແຫຼະພີ່ນ້ອງ ປະທານຜ້າປ່າສາມັກຄີ ປະທານຜ້າປ່າສາມັກຄີເດີ ອັນນີ້ເດີ. ແຕ່ວ່າ ປ້າເມົາໃນໃຈປ້າເມົານີ້ຢາກໄດ້ຈັກ 20 ຄົນ ຈັກຊິເຖິງເປົ້າໝາຍຫຼືບໍ່ແຫຼະເນາະ ພໍໄດ້ໄປສົມທົບກັນເນາະ ສົມທົບທາງອັນຫ້ວຍມ່ວງພຸ້ນແຫຼະ ແລ້ວກະທາງສີສະຫວ່າງ ທາງອັນ ທາງພີ່ນ້ອງປ້ອງປາຍນີ້ແຫຼະເນາະ ເບິດສຸຜູ້ເບິດສຸຄົນ ແຕ່ວ່າສະເພາະແຕ່ວ່າບ້ານເຮົານີ້ນະ ທາງສາຍປ້າເມົານີ້ຢາກໄດ້ຈັກ 20 ຄົນນະ ຄິດວ່າຍັງບໍ່ເຖິງເປົ້າ ດຽວນີ້ບໍ່ທັນເຖິງເປົ້າໝາຍ ວ່າຕັ້ງເປົ້າໝາຍໄວ້ ໂອ້ ມາອີກພີ່ນ້ອງ ມາອີກ ຫາກະ 15 ລະ ຜູ້ທີ 16 ບາດ ລົງຊື່ແລ້ວໄດ໋ ຜູ້ທີ 16 ນີ້ຄຸນຍາຍພີ່ນ້ອງ ຄຸນຍາຍ ຄຸນຍາຍທາງເມືອງນອກເດີພີ່ນ້ອງເດີ ສາທຸ ເອົານົບງາມກ່ອນ ສາທຸ ໂມທະນານຳເດີຄຸນຍາຍເດີ ເປັນເຈົ້າສັດທານຳກັນ ກໍຖືວ່າເປັນປະທານນຳກັນ ປະທານຜ້າປ່າສາມັກຄີ ອັນນີ້ຮູ້ສຶກວ່າສາມັກຄີສະເໝີພາບກັນແທ້ໃດ ເປັນກຳລັງ ສາມັກຄີສະເໝີພາບກັນ ມັນຊິເປັນກຳລັງແຫ່ງຄວາມສຳເລັດເດ້ພີ່ນ້ອງເນາະ. ປ້າເມົາຍັງຖ້າຢູ່ເດີ ເພາະວ່າວັນທີ 13 ຈັ່ງຊິໄດ້ເດີນທາງເນາະ ແຕ່ວ່າປ້າເມົາກໍຊິຕັ້ງເປົ້າໄວ້ວ່າຊິລວມຍອດນີ້ວັນທີ 10 ຊິເກັບມາຫັ້ນນະ ແຕ່ວ່າປ້າເມົາຊິເຮັດສຳເລັດຫຼືບໍ່ ກໍຄາດໄວ້ວ່າວັນທີ 10 ຫຼື 11 ນະ ຊິລວມຍອດວ່າຊິໄດ້ເທົ່າໃດ ແຕ່ສະເພາະອັນນີ້ກໍລວມໄດ້ຢູ່ເນາະ ຂອງປະທານນີ້ຄົນລະ 500 ເນາະ ຕອນນີ້ຫາກໍໄດ້ 16 ນີ້ 16 ເນາະ ຄັນໄດ້ 20 ຄົນກໍ 20 ຄົນກໍເທົ່າໃດພີ່ນ້ອງ 10000 ບໍ ຕົກເລກຄ່ະ ກໍຄິດໄວ້ວ່າເນາະ ກໍຖືວ່າບໍ່ຫຼາຍ ແຕ່ວ່າກໍຍັງດີ ຄັນເຮົາເຮັດໄດ້ເນາະ. ເອີຍ ຜູ້ໃດເດ້ເນາະ ຊິເປັນສັດທາມາຮ່ວມອີກກໍມາເດີພີ່ນ້ອງ ຂໍເຊີນຊວນເດີພີ່ນ້ອງເດີ ຂໍເຊີນຊວນເນາະ 500 ເປັນປະທານຜ້າປ່າເນາະ ຫຼືວ່າບໍ່ມີສ່ຳນັ້ນກໍຕໍ່ຍອດ ບໍ່ມີແທ້ໆກໍຍົກມືໂມທະນາສາທຸນຳກັນ. ຄຸນຍາຍ ປ້າເມົາລົງຊື່ລະ ຄຸນຍາຍເມືອງນອກ ຫຼືວ່າທາງ USA ເນາະ. ນີ້ທາງ USA ອັນນີ້ຄືປະທານຜ້າປ່າສາມັກຄີ ຜູ້ຕໍ່ຍອດນະຕ່າງຫາກພີ່ນ້ອງ ຜູ້ຕໍ່ຍອດກໍຫຼາຍຄົນຢູ່ເນາະ ປ້າເມົາກໍບັນທຶກໄວ້ ບໍ່ທັນລຽງ ບໍ່ທັນລຽງເອົາອັນນັ້ນໃດ ຍັງຄ່າວໆໄວ້ນີ້ ດຽວຊິລຽງລາຍລະອຽດຄັກແນ່ ແລ້ວກໍຊິເອົາໄປສົ່ງພຸ້ນແຫຼະ ສົ່ງໃຫ້ພະອາຈານຈ່ອຍພຸ້ນແຫຼະເນາະ. ເພາະວ່າຊິໄດ້ນຳລາຍຊື່ນີ້ພຸ້ນແຫຼະ ຊິຫອບໄປຮອດປາກເຊພຸ້ນເດ້ພີ່ນ້ອງ ບໍ່ໄດ້ຢູ່ຕັ້ງແຕ່ຫ້ວຍມ່ວງໃດ ລາຍຊື່ຫຼືວ່າເງິນນີ້ຊິຫອບໄປປາກເຊພຸ້ນ. ບໍ່ເຄີຍໄປຈັກເທື່ອເດີພີ່ນ້ອງເດີ ໄປກັບປ້າເມົາເດີ ໃຜບໍ່ເຄີຍໄປ ໂຕບໍ່ທັນໄປກໍຫອບລາຍຊື່ໄປກ່ອນເນາະ ແຕ່ສ່ວນຫຼາຍເຂົາກໍຊິເຫັນເບິດແລ້ວແຫຼະ ມີແຕ່ປ້າເມົານີ້ແຫຼະ ບໍ່ທັນເຄີຍເຫັນຈັກເທື່ອ ໄດ້ຍິນແຕ່ຊື່ປາກເຊນະ. ກໍສາທຸໂມທະນາບຸນນຳກັນເບິດສຸຜູ້ສຸຄົນ ບຸນຮັກສາເດີພີ່ນ້ອງເດີ ຄິດສິ່ງໃດປາດຖະໜາສິ່ງໃດເນາະ ຂໍໃຫ້ສຸກສົມຫວັງທຸກປະການ ຂໍໃຫ້ສຸຂະພາບແຂງແຮງ ຂໍໃຫ້ມີແຕ່ຄວາມສຸກ ດວງເປີດ ເງິນເປີດ ໂຊກເປີດເດີພີ່ນ້ອງເດີ ເຮັງໆ ປັງໆ ກັນທຸກຄົນທຸກຄົນເນາະ ຊິໄດ້ມີຄວາມສຸກ ແລ້ວກໍສະດວກໃນການໃຊ້ຊີວິດເນາະ ປະຈຳວັນ. ໂອ້ ລຸ້ນເດີພີ່ນ້ອງ ຫາກະ 16 ເນາະ ຍັງອີກສີ່ກໍຊິຮອດ 20 ດອກ. ຕອນນີ້ ມື້ນີ້ວັນທີ 7 ມື້ນີ້ເດ້ ຟັງເບິ່ງເນາະ ຊິໄດ້ຢູ່ບໍ່ເນາະ ຊິຮອດ ຊິເຖິງຈຸດໝາຍຢູ່ບໍ່ ປ້າເມົານີ້ ຊິເຖິງຈຸດໝາຍຢູ່ບໍ່ ຫຼືອັນຊິເລີຍເນາະ ຟັງເບິ່ງ ຫຼືຊິບໍ່ຮອດກໍບໍ່ຮູ້ນີ້ນະ. ເອົາ ສ່ຽງຕາມບຸນເນາະ ວ່າຜູ້ໃດຊິໄດ້ມາຮ່ວມບຸນກັບເຮົາ ສ່ຽງຕາມບຸນເດີພີ່ນ້ອງເນາະ. ຄົນໄດ້ຮ່ວມກັນດ້ວຍຄວາມດີນີ້ກໍຖືວ່າເປັນບຸນໃດ ຄັນຮ່ວມກັນດ້ວຍຄວາມບໍ່ດີນີ້ເຂົາເອີ້ນພະຍາກຳ. ໂອ້ຍ ໜ້າປ້າເມົາກໍບວມໆ ເມື່ອວານນີ້ກໍໄປກ່ຽວເຂົ້າຊ່ອຍສາວຫຼັງ ໜ້າຊິບວມໆ ອັນຄົນກໍຄົນຜູ້ອັນໄຄແດ່ນະພີ່ນ້ອງເນາະ ບໍ່ປະກອບປານໃດ. ຊ່ຳນີ້ກໍເອົາແດ່ເນາະພີ່ນ້ອງເນາະ ທຳມະຊາດ ພໍ່ແມ່ໃຫ້ມາຊ່ຳນີ້ແຫຼະ ຮູບຮ່າງໜ້າຕາທຳມະຊາດ. ທຳມະຊາດໃຫ້ມາ. ສ່ຳນີ້ກະລົງວັດລົງວາໄດ້ລະເນາະ. ຈະໄປຊີຣຽສກັບຮູບຮ່າງຂອງເຮົາເລີຍ. ຈົ່ງພູມໃຈກັບຮູບຮ່າງຂອງເຮົາ. ເວົ້າໄດ້ກະດີແຫຼະ. ເອົ້າ ຍາວແລ້ວພີ່ນ້ອງ, ກາແຟຂ້ອຍກະຊິເຢັນລະ, ກາແຟດຳ. ມາເດີພີ່ນ້ອງ, ຈິບນຳກັນເດີ, ຈິບກາແຟດຳ. ກາແຟດຳກະຝຶກກິນ, ເພິ່ນວ່າມັນເປັນຢາ ກະເລີຍຝຶກກິນ, ເຮັດໃຫ້ເລືອດລົມໝູນວຽນດີ, ເພິ່ນວ່າປ້ອງກັນໂລກມະເຮັງ, ເພິ່ນວ່າປ້ອງກັນເບົາຫວານ ຫຼາຍໆຢ່າງຢູ່ພີ່ນ້ອງ. ປະເມົາເບິ່ງນີ້ ທາງທ່ານໝໍເພິ່ນເວົ້າໃນຢູທູບ. ປະເມົາກະເລີຍມາຝຶກກິນ ບໍ່ໃສ່ຫຍັງເລີຍ, ຊິໃສ່ ຊົງແຕ່ກາແຟດຳໃສ່ນ້ຳຮ້ອນ. ເອົາ ທ້າຍຄລິບນີ້ກະຂໍອວຍໄຊໃຫ້ພອນທຸກທ່ານທຸກຄົນເນາະ ທີ່ມາຮ່ວມທຳບຸນ ຫຼືວ່າມາເບິ່ງມາຊົມແດ່ເນາະ, ເຂົ້າເບິ່ງຄລິບປະເມົານີ້ ຂໍໃຫ້ມີແຕ່ຄວາມສຸກຄວາມຈະເລີນເດີ, ບຸນຮັກສາເບິດສູ່ຜູ້ສູ່ຄົນ. ສະບາຍດີ ສະບາຍດີ. ກາແຟຊິເຢັນລະພີ່ນ້ອງ.